YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကဆက်သွယ်ဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာတော်တော်ဆိုးတယ်လို့အာပူပါရှင်ရှင်ရတာဘူညိနေချာဘူနေတော့ပါလေဒီလိုက်တာကွာ။ကမောင်နီ။အဘိုက်ဆို။ချာချာချောင်း။အင်းနေနေနေငါမတော့ပါဘူးကွာ။ငါပရိပဲစိတ်ထား။ဟော။ဘာဘာခိုင်းလို့လဲဘိုက်ဆို။အဲဘာခိုင်းမလဲဆိုတော့မင်းတို့အတုပါချတဲ့နေရအလောင်းကိုကစားတာတော်တော့ကိုရုပ်ပြစင်ပြနိုင်လားကွာ။ဘိုက်ဆို။အတုပါချရင်ရွာမှာအလောင်းကိုကစားတာရွာရဲ့ဒလိပဲ။ဘာနဲ့စမ်းလို့ဟာကာဗနက်ဒီခစ်ဒီခါမှာဒီလိုဒလိရမရှိသင့်တော့ဘူးကွာမရှိသင့်တော့ဘူးအတူပါရှင်နေတော့ကရောက်တဲ့အချိန်မှာမင်းတို့တွေလုတ်ပုံကိုင်းမှုကမဟုတ်ဘူးကွာမဟုတ်ဘူးမင်းတို့ကစားရင်းနဲ့အလောင်းကခေါင်းထဲထွက်ကြရင်သာဗနာရှင်နေဟမ်ဘလောက်တော့ကရောက်မလဲသိလားဘလောက်တော့ကရောက်မလဲမင်းတို့သိတာကငွေညစ်ပြီးအရက်တော့ဖို့တော့ပဲသိတယ်ကောင်းနေဟမ်အဲဆိုခဏရွာထဲမှာလူသေးမှအလောင်းပြေပြီးတော့ပတ်စံချတယ်ကမင်းစားရတယ်အခမဘာကြုတ်လိုက်ဆိုင်လို့အေးငါကလူကြီးတယောက်အနေနဲ့အမြင်မတော်လို့မင်းတို့လူငယ်တွေလိမ္မာစီခြင်းလို့ပြောတဲ့သဘောပါကွာလိမ္မာစီခြင်းလို့ပြောတဲ့သဘောပါဆရာဘိုင်းဆိုကျုပ်တို့ကကျုပ်တို့ရွာထဲမှာလေအထောင်းအောင်ကစားစားဆော့ဆော့မှောက်မှောက်အခမတို့မဟုတ်ခမရကလာပြီးတော့အာယုံလာနောက်ပြတ်တော့တာအာယုံနောက်ရတယ်ကြာတယ်ဒိုးတော့ဗျာအဘရေကိုနဲ့မဆိုင်မနေဘာဖြစ်လို့တွားပြောရတာလဲသူတို့တွေကကြွဲပါဆောင်လေးတွေအဘဘလောက်ပြောပြောပြည့်ပြည့်မှာမဟုတ်ဘူးဗါရဲ့ဟာအမီးရေအမီးမတော်တာတွေ့ရင်လူကြီးတရားမပြောပြမူလားပြောရမှာပေါ့တမီးရေဒီအလောင်းကိုကစားတယ်ဆိုတဲ့ဒလိကမရှိသင့်တော့ပါဘူးတမီးရာတချို့ဆိုရင်အဲ့ဒီအလောင်းကစားရင်းနဲ့အလောင်းကခေါင်းထဲကနေမေးပေါ်ထွက်ကြသွားတယ်လေဇာပနာရှင်တွေအတွက်ဘလောက်ယဉ်ကျိုးစရာကောင်းလဲသိတဲ့လူအတွက်လည်းသိတာတော့ကောင်းမှမသိရဘူးလေအဘပြောတာမှန်ပါတယ်အဘရဲ့သမီးတို့သားဘာဆင်းရဲတော့လေရွာလူတွေကသမီးတို့လူရသွင်းနေတာမဟုတ်ဘူးအဘရဲ့သမီးတို့မှလေပန်ရပန်ရမရှိတော့အဘပြောတဲ့စကားကိုသူတို့ကနားဝင်မှာမဟုတ်ဘူးပြီးတော့သူတို့ပုံစံကိုကြည့်ရတာအဘပုံအညှို့တင်ထားသွားတယ်နော်ဟိုဒါတော့ဘယ်တက်နိုင်ပါမလဲသမီးရဲ့လောကကြီးမှာကောင်းတာလုပ်တဲ့လူမှန်တာလုပ်တဲ့လူဆိုတာကဒီလိုအမုန်းခံရသမီးရဲ့ပဲလူ
Shua lemah, tiada mata lu, lagi biru. Tu baca dah, senarai si dia tua. Malu luar jalan mah, buat mana lagi, sah mana lagi. Alah, kau kau kena ada nak lewa, hot lewa. Di luar ya, luar orang aji baik. Tu ni ada tu mana itu. Aduh, apa ini malaya? Kami yang itu tu, buat mana yang malu tu, piala ini, piala ku. Ah, ni ada temau. Luar jalan mah, alu tahu luar sini, alu luar sini tahu mah, bawa. Eh, shua lemah ni. Dong, sah le, kezah le, tu lah. Kosih orang lain sih deh, aku lain sih deh, nak lain sih ni om aku. Tahu mian aku, ye di kau jadi lebih labi aku ni. Labi sih aku, lu yang aku biang pei ame. Eh, ni aku lu ni siapa om lu? Ha, lu ni pei siapa lu aku gua? Di lu ni kau sah, lu tu mian aku, nasib pei ame. Ha, ni, ada kong, ada kong nong sih deh. Bawa sih lu balik ame, mian cama itu, kalau aku cuma kuba ame mian. Kenapa sih ini? Ini aja macam itu, jangan nangis nangis terus. Tak kubur kami ini. Nangis ya tak kuah, kuih pesan sih dulu. Lega, apa ni show biar? Biar, kami mesti hilang ni. Si cakap biar ni dah kuah. Mi, mi pasal ni, kami buat je mana? Tapi tapi, kami ada tempat cek terdah sah. Kami kubur tempat tawar lembu, mana kena? Tiga ini udah tempat cium dulu. Mi, ni mesti yang tadi lah. Hei, ni apa lu pilih nak ni? Ami yang nak sungguh cemari, Ami sangat pilih wadang, Ami cakap dia terima wajah cemulu, ni apa lupa ni ada? Ami, Ami bapa apa punya? Ami ya tadi Ami doa senang senang ni, Ami pelajar dia lah, kau ingat? Siapa yang lepio awal ni Ami? Ami, Ami ada uhu le? Hebat Ami ye, Ami mesti ke mana? Ami ya pergi sana, lirik jari ini cahaya. Jono tak uji wara Ami ye, jono ular ye di sajuli bu mali, Ami lemari cobi bu Ami ya. Oh ya leher cahaya ini golong juga, jono ro bahaya juga mana? Ami, tapi Ami kelih surali di leher yari ini cahaya ni, utam hiu beri, hiu beri leher surai jamu, ni sekali tu kome jawab lagi nama, kome beri jawab lagi nama, asal tapi tapi yari Ami ye nama. Ah, alu mati alu alu beri pun ni biar, Ami Ami mesti nak kenali, jono sini tak kau lah, sini dah lu sih. Mee, kau lepas bila keluar bila, mee, betul jangan lakukan ali, cepat datang kau lagi. Mee, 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 mee. Mata milik dia juga pada, tiada milik ini cian ni, hari hari tu kami pada tu ada sekali tu kalau dia tak tiga sahabib, aku rasa mian tu luna kalau dia siapa malam ni. Mia, jono sini tak kau lagi lah, macam mana yo? Sini lah lucu, lembah ni tua lah, jono aku yang mami ya, jono angin zoom ya. Hei, kalau mian angin zoom pun aku yang malah, yang ini yang kami kelinga yang apa boleh? Ni lu ni ada apa lagi? Apa itu mana? Ngaji lu, yang ada ngaji yang mana? Apa perlu yang mana? Ni mana mesti, mana yang mana? Tidak, ngaji lu. Ni tanya apa? Tidak tiri apa? Lu tiri apa? Tiri ni, kalau tiri yang mana? Tiri tiri apa? Tidak tiri apa? Kau tidak mau, kau tidak hati amlang ni no? Amlang ni lu ramu. Kau ini macam ni, ngaji yang mana? Ngaji yang mana? Angin doa yang mana? Tidak, ni lembik. Tidak, tidak, tidak. จม่าอยู่ตรงไหนอะตัวที่ไม่ถูกมีแต่มีบ้าอเมซงตัวลูกหลังพี่โมกิซานเนี่ยอาตัวว่าวิ่งเอาไว้ซะจะอุลิสูลาโคระเป็นเจ้าส่งมาแล้วที่นี่เป้หลังพี่โมจ้าเอ๋อาตัวว่าวิ่งเอาไว้ซะจะอุลิสูบลูกพี่ยังไหมจม่าเป็นลูกพี่ยังจม่ารู้ว่าจะทำอะไรวันนี้จม่าพี่อาตัวว่าอะไรพี่เนี่ยจม่าเสียงนั้นก็ไม่ได้ยินนะเสียงยังบุ เอ็มลี่เอ็มโอ้เสียไปเนาะรู้ตีรีเอ็มเราเนี่ยที่เราแก่งกันนี่เรามันเหี้ยปัสสาวะเดี๋ยวจะมาไม่อยู่เอาสุดหรอกช่วงไหนจะไม่ใช่บ่าวเลยเดี๋ยวจริงเดี๋ยวสุดเสียเลยเช้าหน้าเรามาบ่าวรู้ไรพี่จะไปเช้าหน้าเรารู้จักเราอาตัวบ่าวจริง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 เลยเสียเลยรู้จักเอาไปบ่าวจริงจริงทำไม่ใช่บ่าวเขาจะจุ่มอะไร เอร่าจังเลยอุลิสุก้าที่ส่งดูเรียนเราส่งขยิวเสด็จน้าพี่วันนี้ไล่ลูกไปนี่ราบ้าแกตาสวยเลยพี่ราบ้าเว้ย
ကျမအမေလောင်းတော့လာပြင်ပေးရမယ်နော်။ကဲကျမသွားအောင်ဘယ်သက်ဆေးလို့ခေါ်ရကွာသိပြီးတဲ့ရုပ်အလောင်းနေတဲ့ကိုအဲ့ဒီဆေးထိုးထဲမှာအပုပ်အသောတက်တာလားဦးလေးဆိုရလဲဗျာဦးလေးဆိုဆေးကနာနေတာပဲနာနေဆေးပါမရှိဘူးလားဗျာကျွန်တော်အဲ့တော့အန်းနေတာဗျာမင်းဘလို့ပုတ်တယ်ပြောရတယ်ကွာဒီဆေးမျိုးဆိုတာကငါအပုပ်အသောအစားအသောအပုပ်အသောတွေကထုတ်ပြီးတော့ဖော်ဆက်ထားတဲ့ဆေးကွာမင်းဆိုအဲ့ဒါဆိုရင်ဒီမှာထုတ်ဗျာပုဒ်တော်ရမ်းတာမခေါ်လို့ရမ်းကြိုက်တာပြီဗျာဦးလေးဆိုဟိုအမေလာဟလာပပလေးပြင်ပေးနော်ကျမမေအလှပဆိုအရန်ကြိုက်တာဟောပြီးတော့ရင်မွေးဆိုလည်းတအားကြိုက်တာဟာဦးလေးဆိုရဲ့ဟိုအမေမတေခင်သုံးနေကြရင်မွေးရှိတယ်အမေအလောင်းရင်မွေးဖျက်ပြပါလိုက်ကျမတိုက်လိုက်မယ်ရင်မွေးသုံးလို့မရဘူးရှင်ဘာဖြစ်လို့လဲအမေသုံးနေရင်မွေးဈေးတအားကြီးနေလို့လားတေတဲ့လောင်တေပြီပဲဘာမှအားမနာနေနဲ့သုံးလိုက်အားနာလို့မဟုတ်ပါဘူးရှင်တေတဲ့လို့ရင်မွေးဖျက်လိုက်လို့ရှင်တကောလုံးပြာနှမ်းပြီးမဲသွားမှာဆိုလို့ပါဟိုမမွေးတဲ့အပြည့်လေးပို့ပြီးတော့ပုတ်သွားမှာဆိုလို့ပါရှင်ဟဲ့ပုံနာပုတ်စားနေမတုံးနဲ့နော်အမေကအပွားသားဆိုဘာပြည့်စည်မှမကြိုက်ဘူးမတုံးနဲ့မတုံးနဲ့တေတဲ့လူကတေသွားပြီရှင်အရေးကြီးဆုံးကကိုလူမြင်တင့်မုံနဲ့မပုံမသိုးဘူးပါဟုတ်တာပဲမားလဲကိုလည်းကန်ရဲတာမဟုတ်ဘူးနဲ့ရုတ်တရက်လူသွားပြီဆရာကြီးလုံနေသေးတယ်အောင်မနေအောင်မေတော့ကန်ရဲလို့လားဒီကတခါလာပြီးတော့ဟိုဖြစ်နေတာပြောနေအရှင်နဲ့မျိုးလေးကလည်းရှန့်ထွက်နေသေးတယ်ဦးလေးစုအမေလောင်ကျွန်တော်တော့ထားပါတော့ရှင်မျိုးတွေစုံနေတယ်ကျွန်တော်စောင့်အောင်ရှင်မျိုးတွေမစုံနိုင်ပါတော့အမေလောင်လှလှပပါလေးပြင်လေးပါအေးပါကျေးနေရွာထဲမှာယောက်ျားလေးတွေဘာဖြစ်လို့ရမ်းဖြစ်လာလဲသူတို့ကကျမကိုအရင်ဆုံးရင်ဆတာပါယွာလူကြီးသူတို့ကကျမကိုမြင်တာနဲ့မသားစုံနဲ့ကောင်မယွာထဲမှာအတုပရှိမှာထမင်းစားရတဲ့ကောင်မဆိုမခံညာအောင်စပါလေဟိုအဲ့ဒါကြောင့်ကျမလည်းပြန်ချမိတာပါဒင်းကိုယွာထဲမလာပါနဲ့လို့ငါပြစ်ပေးထားတယ်အဲ့ယွာထဲလာတော့ရင်ဆခံတာပေါ့အော်လူကြီးကလည်းကျမကိုပဲအပြစ်ပြောနေတာပဲဟာမင်းကိုအပြစ်ပြောနေတာမဟုတ်ဘူးနေပြီဘာအပြစ်တလူကဆိုနေသိတယ်မဟုတ်ဘူးလားနေတို့မိသားစုကလေရွာပြင်မှာထိုင်နေတာမဟုတ်ဘူးအဲ့ရွာပြင်မှာနေတို့မိသားစုနေရတော့ကန်ကောက်နေမှတ်ဒီမှာခင်သိနောက်တစ်ခါရန်ဖြစ်လို့ကတော့ယောက်ျားလေးမိန်းကလေးကမခွဲဘူးထိတ်ထုံခတ်ပြင်မယ်ကြားလားဟုတ်ကဲ့ပါရွာလူကြီးနောက်ကကျမရန်မဖြစ်တော့ပါ
တမီးဒါကဘယ်လိုဖြစ်လာတာတော့မဖြစ်ရမှာလဲမားရေထုံးစံအတိုင်းပေါ့လူတွေကလေတစ်ခါတလေကြလို့ရှိတလေးစံတဲ့ဟိုရိုင်းတိုင်းညာသူတို့ကလည်းစပြီးပြဿနာရှာသေးတယ်ပြီးတော့သူတို့ကအမှန်လောက်တာပါရဲ့အဲ့ဒါကြောင့်တမီးကိုရွာထဲမသွားပါနဲ့မသွားပါနဲ့နဲ့အဘအတက်နဲ့ပြောတယ်လीငါတမီးကဘာလို့သွားလဲမဘာလို့သွားလဲပြောပါဦးတမီးတို့ဘဝကလည်းလीစိုးစိုးပါတမင်းတလို့အတွက်ရိုးရိုးသားသားရှာဖွေစားတော့တော့လဲရွာထဲလူတွေနှိမ်ကြဝကျွေးတွေကလည်းကုံမကုံနိုင်တော့အဘဒီအလောင်းပြင်းနေလို့အာသုဘအပြင်းနေလို့ကိုမလုပ်ပါနဲ့လားအဘရေလူတွေရဲ့လေအကဲရခံအနေခံတဲ့တန်တို့တမီးမခံစားနိုင်တော့လို့ပါတမီးတမီးလေးရဲ့ခံစားချက်ကိုအဘနားလဲပါပြီကွာအဘနားလဲပါအဘရဲ့ခံစားချက်ကိုလည်းငါတမီးကနားလဲပြီပါနားလေပြီးသားမှာဒီလိုတေသူတွေရဲ့နောက်ဆုံးခရီးကိုပြုပြင်ပေးတယ်ဆိုတဲ့အလုတ်ကအင်မတန်မုံမြတ်တဲ့အလုတ်ပါတမီးလူတိုင်းလုံနိုင်တာမဟုတ်ပါဘူးတမီးအဲ့တော့တမီးရဲ့လူတွေကဘယ်လိုပဲပြောပြောဘယ်လောက်ပဲကဲ့ရဲ့ကဲ့ရဲ့တမီးကတင်းခံပြီးပါတမီးနော်တင်းခံပြီးပါဟုတ်တယ်ကိုကြီးနဲ့မသားလေဒီအိမ်မှာကျွန်တော်အငယ်ဆုံးဆိုတော့ဒီအိမ်နဲ့ခြံကိုကျွန်တော်ယူမယ်မောင်နှမတော်တော်ထဲမှာအကိုကြီးအကြီးဆုံးဆိုတော့အကိုကြီးဖရရတယ်အဲ့တော့ဒီအိမ်နဲ့ခြံကိုကြီးပဲရာတင်တာဟာဘယ်လိုလုပ်ပြီးဖြစ်မှာလဲညီမလေးကမိန်းကလေးလေမောင်နှမတော်ထဲမှာမိန်းကလေးဆိုလို့ညီမလေးတယောက်တည်းပါတာဒီမှာအမေသေးမှတော့ဒီအိမ်နဲ့ဒီခြံညီမလေးပဲပိုင်ဆိုင်တင်တယ်ဟာဘယ်ဖြစ်မလဲဗျအကိုနဲ့မနဲ့လူချင်းလဲနဲ့ရအောင်နှစ်ယောက်ခွဲပြီးယူကြဒီရတော့ကျွန်တော်ပဲယူမှာပေါ့ဟဲ့ငါ့မိန်းကလေးလေးဘလို့လုတ်ပြီးလဲထွန်တတ်မှာလဲယူရင်နင်းတော့ပဲယူပေါ့ဟုတ်တယ်ကြီးလေးခုလည်းလဲမလုတ်ချင်တော့ကွာလဲလုတ်တယ်ဆိုတာရမ်းပင်မှန်းလားကွာအဲ့တော့ကိုကြီးအပြင်စီးပွားကြီးပဲလုတ်ချင်တယ်ကွာအာဒါကလွယ်ပါတယ်အပြင်စီးပွားကြီးလုတ်ချင်လို့ရှိရင်လဲရရာတွေကိုရောင်းပြီးရင်ရင်းနှီးမြုပ်နဲ့လုတ်စားလိုက်ပေါ့ဟဲ့အဲ့ဒီလဲရရာတွေကလေဒီအိမ်နဲ့ဒီချမ်းလောက်မတန်ဘူးရှုပ်ပါတယ်ဟာနင်တို့ကရုပ်သားလေးတွေပဲနင်တို့ကနင်တို့လဲရရာတွေခွဲယူလိုက်ငါမိန်းကလေးငါဒီအိမ်နဲ့ဒီချမ်းပဲယူလိုက်မယ်အာဘယ်ဖြစ်မလဲဗျာဒီမှာငွေတော့ကျွန်တော်ပဲယူအောင်ဟုတ်လားဖြစ်နေလေငွေတော့မိမယ်ငါမင်းကလေးလေအမဒါလေမင်းတို့လည်းမပေးနိုင်ဘူးမင်းတို့လည်းမပေးနိုင်ဘူးအပေါ်ကြီးဖတ်ရတာဒီအိမ်နဲ့ဆိုင်မှာပဲယူဖြစ်တာအမအဲ့လိုဖြစ်ရမှာမင်းကလေးပဲယူနေတာဘောလို့အဲ့လိုမတရားလို့တော့ဘယ်ဖြစ်မလဲဗျာမင်းကပါပါဟုတ်ဘယ်မှာပါလဲနော်မင်းကဘာလို့ခံရတော့လားခံရတာဖြစ်တယ်ဗျာအာပြောင်းဟာဥပ္ပဒေါ်မီဆုံးတာမှရက်မလို့သူ့သားသမီးကြီးအမွေကိစ္စတက်ကုန်ကြထိုးလိုက်လားဟေးကောင်းတယ်ထိုးကြအဲ့ဒါနှစ်ယောက်စလုံးသေတော့မှအဲ့ဒီလဲလေးရဒီအိမ်နဲ့ဒီချောင်းညီမလေးတယောက်ပဲရမှာအေးအေးရသေကြအဲ့ဒါသေဟေးတော်လားမင်းတို့အမေဆုံးလာမှရက်မလဲအမွေကိစ္စလောဘလောဆိုင်ညံဖြစ်နေလူမရှက်ဘူးလားမြေကမောင်တော့လေကွာအချင်းချင်းပြေလဲအောင်ညှင်းရပေါ့နောက်ထပ်ဘာသာမှမကြားချင်ဘူးကြားလို့တော့မင်းတို့သုံးစလုံးကထိတ်လို့ခပ်ပြင်ကြားလโอ้วิมันเนี่ยกูตีซ้ําบ่คว้ามาก็พุ่งจ้องกูซ้ําท่าอยู่อยู่ซ้ายนี่กูซุยเลยอ่ะมาพยาจ้องพยาจ้องอะกูเหรอเปียยักกว่าจ้องนี่ติ๊ดตกเลยเปียนัดตาจ้องจ้องเฉยก็อยู่จ้องเฉยก็ตั้วล่ะดิมาตาตะคอกตั้วล่ะปูพี่รอเลยอย่าๆฮะทีละปုံสารမျိုးเนี่ยกูพุ่งจ้องตั้วพี่ทีละอยู่เหรอเป็นรู้รู้พี่ทีละยามဟုတ်ပါရဲ့အဲ့ဒါကြောင့်မို့ဘုရားမြတ်စွာဘုရားစိတ်ကိုဟောထားရတာပေါ့ဒီဟာအညောင်းညာပြောင်းလို့ဆိုပြီးရွာလေးလမ်းလျှောက်ထွက်ပါတွေ့ရမြင်ရကြားသမျှအကုသူလေးယူကဲကိုကြောင့်ဟောကြားသူလား
你要是不会，干嘛了呢？让你你姨妈不是老娘了不？好干吧。我这平时人家打屁屁，可一我几个要加一米几的要路路追你了，会谁没搞不懂你？伢娃的怕耶，打的米啊，你米把我路追了，孤独老娘的嘞。 马医生，马医生，看病么？业绩都变得哪边哪边了？怎么又叫送礼？马医生耶？有没有叫送礼？好歹肯定耶，我妈来得要得，我老干么干的呢？那就是来没钱，我苦你吧，我肯定耶，喏。啊。 妈妈要叫阿杜爸自己做事，妈妈要叫阿杜爸我，你家里的就当我修理。第二杜爸我就要干点事了，那边，妈妈要叫你叫来，人心里的，我老爷爷那手忙啥的，就生气没搞毛病。记住爹妈的，忙出面，忙出面那阿姑老没过年无所落心，阿妈要叫阿杜爸我，不老的就阿妈那么提把我过。 爸，过春节出来溜达哩，周末要家的，下班那屋的，你家的去打完球来的，我比如这阿杜宝，干啥事的？那爸来吧。哦，大米耶。
哎，出面出来一个没大敢出来的米，哎，一个没大敢出来的米啊。没大敢出来？哎。没大敢出来做啥来吧？哦，的米啊嘞，米毛肉了，没些生腌大的，咱不拿给啥皮的一看嘛，都要塞出比米家的一点大碗油嘞，比如哎，没大碗半边比如排碗炒呢，排碗啊搞个搞的，那比如腊肉呢，热热的些嘞，哎，热热的些嘞，搞个搞的，哎，面的面个都啥了不？的米啊。哦，刘瑞面喏，今年拍卖了西瓜下来咋嘞？那都没个嘞，两边那路偏的，你该咋的没对付啦？怎么样？嗯，怎么没对付啦？啊，怕嘞，怎么没没对了？我说，大姐，哎，你，啥啥？王哥拉，上不多嘞，拉动我，啥的？给你三年工资，啊，那你再用，你把工资交。啊，你们要不要？等我一个卡来，这么严，这么严的。啊，看明天啊，那个给吧，那明天做啥的？有。你，这差不多，这差不多没？差不多几万的差不多。你啊，搞啊，这一条路。够呀。够。你玩呀？对。那你，你那个，那高压没哈？明天压没哈？不管哪里个，搞个六月没压。我压的是那点，农民的压没哈？可不还用嘞？ 那我来的不也过呀？爸，那个，啊，这走了，走不了了。那呀，啊，别玩那呀，没事吧？这也没事了吧？嗯，这马路啊，别玩嘛，养娃的啊。我俺爹也是的嘞，俺怎么没点他了吧？俺说那个臭皮的。啊，不看我，怎么还这么骗人？我都没弄明白了。俺说的十里米路，没路。谁的？谁搞的？没大爷，别玩嘛，养的，这马搞不养嘛？ 哈，你们到我家来说啥了？你们到公家水库出面说的，我公家看到了，你搞不呀？别，怎么搞不了不一样嘛嘞？你啊，你我娘要嘛说的，你俺呀，娘俺呀，帮着上呗。啊，这套路没老板的沟通你，俺也没会他吧？没有没有，你再没有，你姑娘来叫人，这样的你娘的要他，俺弟，别上呗，别上嘛这套。 给明天晚上面都叫我挂，明天外面就俺不都改装吗？看哪里好，明天把布都弄好。啊，这是要别的前面别上嘛挂啊。嗯，我那个我搞搞，我不能来骗你们，跟明天晚上我管账。那我把啥来？ 我也是来的，这屋里也没了。好，我也来一个坐了。好，要。啊，要，上来一个了，见面的，他妈哪里的？啊，这是那个。哪里啊？你要给我用的。那小路你呢？你现在我变起不了。我老板那个，这马路啊，零二十的，养啥的？啊，这个没有的，多少没了？走走走。谁的？来小了。 你这个，拍来么？你也来修，你来修，我们今天我这边也修。啥子呀？我老米那个嘛的啥呢？都把这路两个把路嘛嘞。哎呀，我这样一边哪里？这样路也不成，对面扒拉嘛。嗯？你也不想我路比着，这边变回来。俺们家老嘞也就变过。 阿妹，马路不一样吗？哎，我拍完嘛拍上哪里？我拍完这种拍起来，你想不想马路不一样？阿妹，你那里拍上哪？我不想马路不一样嘛。你我刚刚我们表演了。
pay mana mau pay uang? Eh, ni kan kamu tahu dalam dalam ngan mau pay uang apa sih? Mau pay aja dia, ha? Pay lo, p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 ay lo. Hey, uang. ยังไงเด็กกองนี่กว่าเด็กกองนี่ว่าลูกที่เบี้ยวบีกองเราเจ้าเท่ๆไปไหมใจไม่ฟังเรื่องอะไรไปเลยเราจะตัวอะไรแต่ไม่รู้ปูบีเราไม่รู้ท่านี่บ้างแต่ไม่รู้การยี่มาเลยลูกที่กองนี่เตยเรียเจ้าเสียมาเก้ามือจะมีอ่ะเด็กแค่นั้นเจ้าเสียเก้านะก็อันเดชินี่เรื่องลูเลยอันเดชินี่เรื่องลูเรียเจ้าเสียเก้านะป้าเบี้ยวรำแม่เนี่ยป้าล้อป้าโดนตาหม้อหายพ่อหน้านี่เรื่องลูเรียอะไรเจ้าเสียเก้านะ ลูกเดียร์เจ้าเสียมาเก่าลูกเชนี่อะไรเจ้าเสียจงเสียเก่าหน้าไปเอ้ยตมีโลกาที่มาลูกชูเรตตะดวารีอะเตยเอาเทที่จะนี่ลูกยาเรตตะดวามีหม้อผู้ตมีป้าเว้นเจนเนี่ยนี่ยาเรตตะดวารีสุดอ่ะเอ้ยไล่ย้อนยี่จุยสี่อ่ะเนาะป้องตินเนี่ยมันตมีเสียเสียเนี่ย เอ้ยลูกเสียเนี่ยมันยามาเลยดีกว่าที่เราโดนเลยดีกว่าที่เราโดนเฮ้ยผมว่ามันไม่ว่าละเบี้ยมาเลยเอาจ้าเดียวเนี่ยเฮ้ตัวเอาจ้าสู้หน้ามาไม่จ้าเดียว อันนี้ตัวเอาจะส่งหนูมาหรออันนี้ตัวโอไรเนี่ยเขาเนี่ยไล่ไปตีร้องมันลุลุงมูเลยจ้าก็คู่จ้าเราเลยแต่ชาเดียวเนี่ยด้วยนี่บ้านะชัวร์เรียลูกเรียกแกยังมาไม่เจ้าผู้รำมันตีเอ๊ะไม่เจ้าลูกเลยตัวที่ลูกเล่าด่าบ่ตัวเอาจะส่งหนูแต่โจเซ่ไม่ใช่ลูกสุน ไอ้กูก็สู้เจ้ามาอยู่กองเลยนะกองมาเลยพี่กองมาเลยแต่เนี่ยแต่อยู่ที่ลาวีสู้แล้วขณะกูว่าพ่อเปลี่ยนกายกับทุกข์อะไรอยู่ขณะนี้มาพี่ไม่รู้ดาวมีด้วยสู้อยู่สู้ไงลาวีแล้วใช่ไหมครับลาวีอ่ะตัดดาวเลยอ่ะนั่นเองจ้ะเจ้าอย่างมา อาวิเม่ไปรู้เฉยไปรู้เนี่ยมาไปรู้กงสันมิวเนี่ยที่จะยังไม่สุดแล้วรู้มาตีไหนเนี่ยรอได้ก็ตีมาจีดงมีกูไปจีนแต่ชีเทียนชาชีจินงมาโนบะก็ต้องมองหาลุงเนี่ยอุตส่าห์ดีสุดชาไปไล่ด่าตาที่มีอยู่ต้องเลี้ยงเชิด别别了，不快别吧。哎，别哟。妈有，怎么别这样没事了？奶奶今年让我别了，那我奶奶老多别吧了，妈。别来嘛，我爷。妈有爷，
มาอยู่ละเซนอโตเดียวไปแก่ละมะเน่บ่าวแห่ตะมาตุงยาปะสันอยู่ท่าเนี่ยอโตก็ไปอ่ะมาเว้ยงาก็แลอโตโหลจนโหนี่ก็งวยฉี่ท่าดานี่แห่ไอ้เนี่ยฉ่องดิงาอ่ะมะตะยาตั้งท่าล่ะบ่ဟုတ်พุหนอนี่อโตอะยิงอ่ะไม่ไปไหนโหลงาก็อยู่ท่าดางาเราเนี่ยเจซุเตียนเอาบ่าละมายมี่แห่มายมี่ပြောดาละแม่นมาละจม่าเราเนเน่เลยตะนาบ่าวมะตะนาไหนมาอูเอ๋จ่มมาละลิคะเลต้องหยอดดองสิเดตาตะมี้ต้องหยอดดอง ตัวบัวนี่แท้ๆลงชั้นน่ะบ่ก้องซะบ่จึกก็งวยชายาอ้อมมาโอ้ทำไมหลงแกเปลี่ยนน่ะหลงตะมี้ดอกหลาตองแม้งอ่ะตุยตองไม่เปลี่ยนน่ะล่ะครับเนี่ยอืม ခုံးကြောင်လာပြီကုတူကောင်းမှုတွေပါလေပြုတ်ဥပုသတင်းလေးပါလေစောင့်ဟုတ်ကိုတည်ကိုနောက်ပါမဲ့လို့လို့ဥမှာပေါ့ဆက်ဆက်ပါဗျာတပည့်တော်စိတ်ကတော့ရောက်ပါတယ်ဗျာလူဟာသာမရောက်နိုင်ဘူးဖြစ်နေတာရှင်ဖျားတည့်ရတိုင်းမဲ့လေတပည့်တော်မှလင်းယောက်ျားအားကိုးစရာမရှိတဲ့မဆုံးမပွားနဲ့တားသမီးတော့ကိုရှာဖွေကျွေးမွနေရတာပါဗျာအကြီးကောင်ကလည်းနိုင်ငံသားသွားဖို့လို့တာလူလင်ခါရတယ်ဗျာ အငယ်ကောင်ကြတော့လေစင်ရန်ကိုတဖုံးဖုံးကြနေတာဗျာအလက်မကြပြန်တော့လေမင်းကလေးကမပေးတာအတုံးဖြွာကြီးပါပြီစနေသူတို့တောင်းရောက်လေတပည့်တော်မမလေးရှာလိုက်ခွလဲရတာဖက်ဖက်ကိုမောနေတာပါပဲဗျာဒါကြောင့်မို့လို့เจ้าကိုမရောက်ဖြစ်တာပါဗျာတကမာကြီးတော်မီလဲတရာအားကောင်းပြီမယ်ဘာဝနာအားကနည်းနေတာဘူးကဲကဲဦးဇင်းနဲ့ကြောက်လိုက်ဦး ချမ်းသာကြော်ရတဲ့ဓမ္မကြီးတော်မူသူတည်တဲ့အခါကျတော့သူရှာဖွေစုဆောင်ထားတဲ့ဥစ္စာပစ္စည်းသူယူသွားနိုင်တယ်လားမယူသွားနိုင်မှာမဟုတ်ဘူးခေါ်သွားနိုင်မှာဟုတ်ဗျာအေးလောကဆင်းရဲတဲ့သူပဲဖြစ်ဖြစ်ချမ်းသာတဲ့သူပဲဖြစ်ဖြစ်ကိုတည်ကိုနောက်ပါမယ်လို့ ฐานะศีลภาวนาสู่ได้กุตุเตียรี่เลยจ้ะมาจ้ะมาไหวอยู่ได้จะชาวมาทําอะไร ဟဲ့ဒီကတော့မစားတော့ဒါပတ်ဆက်ရှင်းမယ်ဒါဖြစ်လို့လဲမရဲ့ကျမကြီးကတော့မကောင်းလို့လားမဟုတ်ဘူးဟေးမဟုတ်ဘူးလူသေးစောနာလို့ကဲဘယ်လောက်ကြာလဲပြောမမမဘာလို့ပြောလဲဘာလို့ပြောမှာလဲဒီမှာ ဒီလိုလူသေးကောင်ကင်တဲ့လူအလောင်းကင်တဲ့လူငါတော့မောင်းလဲမောင်းနဲ့ရင်လိုင်းလဲမပတ်သက်ချင်ဘူးအခုတော့မပြုတ်ဘူးအန်ချလာပြီအမမမတာစွန်နန်တယ်လို့ပြောอ่ะအမအောင်မသေးတော့ဟမ်အမသေးလို့ရှိရင်ဒီဖြစ်လူတွေထက်တော့ပို့ပြီးတော့ပုတ်စော်နန်အောင်မယ်မตาမာကြီးရဲ့ဟမ်ဘာပြောပြလာလဲစဉ်းစားရတာကြီးအိုးကောင်မလူပါဟဲ့ဒီမှာလူဆိုတာကိုယ်နဲ့တန်ရတန်ရနေရ你弄了阿杜爸爹，老变的路的，老干嘛？阿杜家长，我说哪里的嘛？对了，那你跟我说他们年年没穿，好吗？五毛，五毛，五毛。 嘿，嘿个，啊，路干所以呢，不让说明了。哦，乌木啊嘞，来人给啥子没表啊的，对啊的，一笑表你知道啦呗。给，受伤嘛，我没给啥。哦，今朝呢，原来啊，多生意送到了，这不个你来，这那一阿杜巴吃没嘞，今朝赔啥啦赔？哈，嘿个，阿杜巴做的阿明啦阿哥。
အတူကလိုက်ပို့ရင်လေဟိုလူကငိုဒီလူကငိုနဲ့ကြက်ဒီမင်္ဂလာကိုမရှိဘူးငါအိမ်လက်ပိတ်တယ်ကွမင်းတော်ငါပြောထားမယ်နောက်ဆိုရင်အတူပါဆိုရင်ဘယ်တော့မှလာမဖိတ်နဲ့အေးအလူတို့မင်္ဂလာတော့ဆိုလာဖိတ်ကျွန်တော်ကအတူပါကိစ္စမလို့လူတွေအတိုင်းနာတယ်လာဖိတ်တာလာတာမလာတော့ဥမို့ကိစ္စပဲဟာမလာဘူးလို့ပြောလိုက်ကွာမလာဘူးဒီလူကောင်ကြီးလည်းမသိပါဘူးชาเนี่ยไม่ดีเลยอ่ะอาจารย์ไม่มาก็ไม่เออเฮ้ล่ะอ๋อใส่ไม่ก้องเสียอีฮะปู่จิอ่ะยังตบก้องน่ะฮะไอ้อย่าเนี่ยแล้นี่แหละตะนี่ถ้าตะนี่แหละปู่ปู่พี่แล้วซู้ๆล่ะเออฮะเฮ้ตูซอปู่จิว่าตะเด้งป้อมไม่ก้องล่ะป้อมไม่ตื่นน่ะบ่เฮ้อรหังไหอันตะสยังทุกข์กันอันตังวิราสังลาลิตังအတုလဆရဏံတိဘုံပတမယမကဒုက္ခတံတရဏံပနမံဇိဝိရာဇံလာလိတံအတုလဆရဏံတိဘုံပတမယမကဒုက္ခတံတရဏံပနမံဇိအဘဟေးသူဒီဘာကိစ္စလဲဟိုရွာလည်းပဲဦးကြည်တယောက်တော်တော်နေမကောင်းနေပါရဲ့ဟေးဟုတ်လားอูจีอ่ะอะบ่าโดบ่าผ่าโอ้ตึกขึ้นน่ะตะมี้ตัวลุงนี้สึกเลยสิกูยินใจสึกได้สิเอ็มมันใจก้องสิเลยเอ้ากูไอ้ห่าเนี่ยโหแล้วพี่แล้วตะนี่ตะจาโยคะปู่ๆซู้ล่ะเด้อะบ่าเนี่ยโอ้วะตะมี้นี่ตะดิ้นตั้วไม่จริงหาไม่ได้น่ะบ่ตะมี้อ่ะลุงมูยี้อะเว้ยอ๋อตะมี้ไม่ตั้วบ่าเนี่ยตะมี้อ่ะโดจาหยัวเนี่ยกาลาซาฤเนี่ยตุ้ยงาตะมี้นี่ปยัตนาแตกนี่บ่าวเว้ยอะบ่าไปตั้วละเนาะอ๋อนี่บ่อะบ่าเอ๋ะอบ่าล่ะเลวบะดีบักกูเปลี่ยนเอาใส่บ่าตะมี้เลยตั้วไล่บ่ามั้ยบ่ามาบ่ผิดเสียบ่าบ่าเอ๋ะใส่ชะบ่าเอ๊ะเอ้าซื่อมาตะมี้เลยกะตู่บ่าเปียวๆตะญีขำเนี่ยมั้ยเนาะจ้าล่ะโอเคบ่าตึงตั้วแล้วมั้ยเนาะบ่าพี่ดิพี่ดิโอบาล่าหลุดล่ะเว้ยโอ้อุ๊ยจิโอมาดูมาตะเล่นน่ะไม่อยากอยู่ทีมาญีดีจันเนี่ยโหลาเสียแล้วไม่รู้ตะเล่นล่ะไม่เสียแล้วไม่รู้ผู้อ๋อเอ๊ะจิอุ๊ยจิอ่ะดิมารู้ต้าพ่อบอกเจ๊ซุชื่อเลยบุ๊ดิအဲ့ဆိုလူမွေးရံကလေဦးလေးကျိုးလူနာသိလာမိတာပါလေဒီမှာညီဒီချန်နဲ့ကိုလေမပြောမစုံနဲ့ဝင်လာတာတော့လွန်လာပြီညီလို့မตาပြည့်အလောင်းမြင်တဲ့လူငှက်ချန်နဲ့ကိုအဝေးမခံချင်ဘူးသွားစမ်းပါအေးသွာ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 းညီမကြိုက်ဘူးဆိုရင်ငါလူနာသတိမမေးတော့ပါဘူးငါသွားတော့မယ်နော်ပြင်းပြင်းပြန်ပါအေးကြော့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 ပြင်းပြန်ကြော့ဒုက္ခပါဘယ်လိုလူမျိုးနဲ့လာတွေ့နေလဲမသိဘူးพี่ๆๆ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 ๆ
Hey! Hey!
တော့ခိုင်းနေမှာသမီးတယောက်လေးကိုသိချင်လဲကြောက်တာဖြစ်ပြီလားမင်းရဲ့အမေအမေတို့ကပဲအမေဟဲ့ဒါတူရင်ဒါမှဖြစ်နိုင်ငါပြရရင်တော့ဘာမှဖြစ်တာမဟုတ်ဒါဘုကမခင်သိနေအောင်ဖြစ်ခင်သိနေရုံလားလို့ခုလိုဖြစ်မကောင်းဆိုရမှဂျိုကမအကုတ်ကမဒီကငါမတင်တတ်ဘူးနေငါမတင်တတ်ဘူးတွေ့မယ်ညီငါတွေ့天奈天奈天奈你都干什么哎你这你把你弄你的哭哪被送啊你啊我是送你好的哎呀你讲你呀你没告诉我嘛就告嘛阿哥懂吧一定耶我的寄送了都这么想都送了吧你玩的没事嘛嘿哪被这么一没告诉我哎呀你连你要加哪被妈妈别不你哭的人拉没比较妈妈叫我送我的时候你怎么了吧你我的寄送了我想我把我一定的我的寄送都这么一张图的但是你真的对了吧弟妈你不会表明的你用个楼妈妈进来不能你用个小路进来有大代名大代名哦路边的小弟来家都还都这么一个高楼对了我想对的你那呀，人塞钱家了吧？你怎么？你路尿个白路路撇到家来了？这老板要路子耶，这马平平没刚撇到哩，都来不都嘛？这人那么没干没的，这人那么没的哩，都偏往边么走？这马平送哪呗？都陪送哪？这马怎么跑要路子耶？屋里子这马路大怕跑嘛，接触膝盖不路，路母也这马多没了吧？你话肯定。你那米大叔啊，原来我们那葫芦比背他了不啦？你把肉就拿来，啊？怎么找妈妈的？把路子？哈，俺都找么路没要哩？对了，路啊对了，对了，路边上你路没路要啦？爹妈，爸爸比比，俺比送那年脚，你要哩？俺在这么在乎？嘿，赵姨，给你，俺差不多不要了，那个别找嘛，原来我们拿来。你原来我没拉出去，你别在那撇下，叫我们修，好不啦？好个吧，原来是，怎么那我原来我没拉着嘛？ရှင်ဖျားတပည့်တော်မှာဝိကျွေများရှိဒီဘဝတည်များနဲ့ကြည်ရပါလို့ဤဖျားတပည့်တော်မှာဒီသက်ဒီရွယ်ထိသူတော်ပါပြစ်စိတ်ဆင်းရပြုတ်ခဲ့ဘူးပါဖျားမနောတစ္ဆာစကားကြောင့်တပည့်တော်လူတကာရဲ့အထင်မြင်သိခံရတဲ့ဘဝလူတကာရဲ့ဆွဆွဲပျော်စုခံရတဲ့ဘဝမှာလူမြောက်ရပါစေသာအခုဖြစ်နေတဲ့ကိစ္စအားလုံးဟာအဘလုပ်တဲ့အလောင်းပြင်းတဲ့အလုပ်ကြောင့်ကြီးဒီအလောင်းပြင်းတဲ့အလုပ်ကြောင့်ငါတို့လူတွေကတည်းကအဆွဆွဲခံအပြောအဆိုအနှင်ခံနေရသမီးလေးဖျားပန်းရောင်းတဲ့အလို့ဆိုတာတခြားအလို့တွေတင်မြတ်တယ်သမီးရဲ့
พี่รอมาตะมีกุตุไล่ย่าเลยเนาะเฮาเลยเนาะมิมิตะมีเลยอ่ะดิพยาบาลนี่โหยาออกพี่รอมิผ่าโหลุจ้วยนี่ดาสรงาตะมีนี่ตะแต่ให้ลงมาซินเยบ่าวมาตะมีเลยอ๋อตะมีนี่โหอมีนี่ย่าได้มาป้าเมนนี่นี่ดอลาออกมานะอ๋อมิบ่ท้อรอเนี่ย ตะมี้พะยาแม่ยาวิเปลี่ยนล่ะลูกศิษย์ตะมี้ก็ญิ่นนี่จ้ะลูกศิษย์ปั้นนี่ร้องเลยมิน้อมมิเล่มมาไล่แต่ตะมี้เลยอ๋อตะมี้เลยโหยาแกน่ะซินลูกศิษย์เลยโหปั้นเมนเลดิโหปูตาซิแลเพียนมีโอสาเลยแลจุ้ยเนาะตะมี้ปั้นเมนเลดิโหแลบิ้วใส่เนาะค่ะตะมี้เตชะบ่มิเอ้อมีไข่แต่ตังนี่ตะมี้อกงลงลงบ่มิอ๋อตะมี้เลยโหปั้นยาวอ่ะเปลี่ยนล่ะลูกศิษย์เลยอมี้โหน่ะลงซิเลวะแกอ๋อตะมี้ โซ่ฮะกูรอไทยนาย่อตบบ่ตั้งกันเค้าไม่ถูกกันหรอกเนี่ยโตจีโหลโกดาเย็ดดิบ่ตอกกูเค้าไม่อาทิจุบตะกันอะจุบใส่ไม่ใช่หรอกเนาะตู่รู้อยู่ว่ะเปียจุบไม่มาเลยกะลีจ้าบ่าวเว้ยเปียไอ้น่ะจุบกูกระแทจุบปะตันไปรบไปมาเลยเปียจุบเนี่ยต้องชาไปบ่าวไอ้ตัวเปียวรู้ไม่เอาเค้าไม่อาทิจักกู ที่ป่าเดียวชาไปบ่ครับเอ๊ะไม่ไปจ้าเลยเนาะโอเคงาท้องจองเค้าไม่อาทิจ้ะจ้องดูตั้บบ่วนมึงเนี่ยแม่ท่ากูว่าซุสิดีงาท้องเลยก่อนเนี่ยบาดิปะตัดนี่ล่ะแหละไอ้โหดิโลอะยะตะมาแพ้ตะมาเนี่ยล่ะจุไม่ใจป่าวดอ อ๋อกว่าอามิตาสิอั่วมวยโหลตุ๊เสียเนเน่ฉิมิล่ะเอ้อล่ะต้องน่ะบาอบ่าเอ๋ซ้าเสียไม่ရှိလို့ရှင်ตะมี้တို့ดิชိုးจั่นชွေตาบ่แมอบ่หมอกตาတော့ไม่หลุบบ่าเนี่ยบ่าเนาะโกบ่าซู้เยရှင်ชาจ้วยเนี่ยทะเมี่ยวจုတ်ซ้าหาล่ะดิมีแกอหมิวอ่ะตะโลบ่าเบ้ตออบ่าอบ่าอะยะตอกฉินလို့ရှင် เอ้ยมาไปเอซิตอกบ่าบ่าเอ๋จัวเราไม่ตั้วบ่าเนาะอะป่าวตะมีหนีไล่จะพูไปบ่าเมย์บ่าได้ไม่ถั่วลุเบ้ผิดมะเลยดีงะท้องบะซองอะเป้อ่ะอูมาเมซ้ํามาอ๋อเสียงะท้องเสียปะสันบะลောက်อยู่ทาลุโดตะเต้ตะเป้อะยาบะยาตะเป้เด้ตะเม้อ๋ออะป่าเอ๋ตะเต้หลองอยู่เด้ซอะป่าชี้หลองไม่ผิดหน่อย อ่ะบ่มาบ่มาหุบดาเลยลงติแลโคตะเนี่ยงวยหลูลุแพ้ตั้วยัดดาตะมี้เอ้อล่ะแพ้จุ้ยตะเต็งติงเลยเสียสะไล่ดากูอ่ะซู้เยไอ้ปะสะหิงตะเต็งโหเลย
จม้าโตตามีเนี่ยบ่ลงแล้วเปลี่ยนซะไหนบ่ล่ะจ๋อเมนโตซะผู้บ่รู้บ่กว่างางายอมซะมาบ่อภัยเตยอ่ะเตยไล่ฉินน่อล่ะเว้ยอภ้าล่ะอเมโหเลยไม่ตะนาวตะเมโหเลยไม่เงี่ยวอภ้าลงฉินน่อเว้ยอภ้าซะลงนี่น่อล่ะเว้ย เนี่ยเนี่ยเช้าสายพี่รอทําไมไม่ซ้าเจินมาอูเอตู่อยู่ท้าได้เผยจ้วยเลยโหลงารู้ตาอมิเหี่ยวก็จุนคันพี่ซัดเนี่ยล่ะเออมิเอ้อพ่อบ่เลยเอาล่ะทีละอามาท่านทามีบานี่ตะมี้โหมาชื่อกันมาดีตาตามาต้องเอาไปชื่อกันทําไมนี่รอเล็ดส่งซ้าจินน่ะบ่อมิอภาเล่นใส่ก้าวมาหมดอูถ้าหลอกตาซ้าจินญีเพเนี่ยญีรู้ตาบ้าเนี่ยซ้าจ้าบ่เอ้งาก็เลยดีอจ้วยอีไม่จริงไม่จริง ซาโหลแล้วไม่อยากเอ้ยโหลแล้วไม่อยากมาชาแล้วตั้วတော့มั้ยอ่ะเมอูอเมจ้ํามาเนี่ยตึกกองน่ะหมออเมไม่ตั้วเนี่ยโหตะมี้ไม่ตั้วเลยมั้ยเนาะมาตั้วแล้วผิดมะล่ะเฮ้งาโหลตาอเมเนี่ยป้าอเมอจุ้ยซ้ามาทีอจุ้ยอ่ะแม่ๆเจมาบ่เฮ้งาตั้วไม่เอาเด้ตั้วไม่เอาเด้ตั้วไม่เอา กินบาลูเลยโหจุ๊จุ๊ยัวกินนี่จุ๊กกระนี้ทิ้งท่าไล่บนข้างมวยโตตัดหยามเลยไอ้มาจุ๊จุ๊ยัวก็ตะทีอู้จัวให้ไอ้นี่ไอ้ไอ้อย่างเป็นนะโหยัวต้องไม่อ่ะยีกันนี่เปียไม่ทักไอ้ยาไอ้สบายก็เลยไงเจ้าบ่รอไม่โจ้ซ้าเนี่ยจังเตชะบาเลยยาจังดีวากะมวยดีวาซ้าบ่ ดีกว่าเจ้าโตน้อจิอ๋อตีตาบาเยพูโลจิจุ๊จิมาอฉิ่มไม่อยู่บ่ยาเนาะตะเหมียวไต่ดาคลีกะซ้าเสียหมုပ်ตะจะคลีม้าไล่ดาโตตะป่วยท่องแล้วยกมาล่ะเลยโตมันเล่าก่อนดิตะคาก็เลยจุ๊จ่องเลยคนละครั้งมื้อโตยูยูยูยาแก่ดิมาล่ะเอ้ยเอ้ยอะไรอย่างมึงเลยเค้าเหมียวโตตุ๊กก็ค้านน่ะบ่เนี่ย เอาเมียรู้อยู่ว่าหลูจีตลอดก้าวมาเอ๊ะยกบ่กลิ่นกระจิจ่าหลูอ่ะเนาะไปหยอดโหมีหลองเลยน้าเลยโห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 
เจ้าที่ยาขมยาโรยัวอูตะเหมยลาไตเย็นมูวิ่อไอ้เปียวมะเนเนี่ยบาลีบาลีเออเอเคไนเป็งงูก่อนเลยตรอยอดิญะตะง่าได้ปูเลยตะง่านี่เนี่ยแล้วท้องซะเนี่ยตรอยตุ้ยเลยครับพอเมียพี่ชายไล่ ที่ยาเลยตรงมาตรอยเทาะก่อนเลยเดี๋ยวผมขอก่อนนะข้างนู้นตรุเปล่าเนี่ยมีเงินเลยเนี่ยฮะตรุชูมาได้ก่อนไปกว่าแกไม่ตัวไอ้งมู่งาสิมีก็ได้ขอละเนี่ยเต้
明天的事就算我没意见了，我可没得意见了。这多少年了？够够，再够，没够的话，够加个一万三，要不怎么样？再怎么样？明天上车，嗯？够了吗？上面，他咋的？要出的够？你把票还留着啊？要不？嗯？就。 野猪那片猪你信了吗？哦，没野猪，拍猪杀不，如果没老的准备包，好了。怎么？这个没不了的，现在看着吵起来。哎哎，路上没路吧？那个，这个原来就吵那么菜吧？那个，就这么嘛。这个老地老的没路都保不住，还能这个老地老的没路都，这个原来就吵那么菜。这个马明哥，你这个什么嘛呢？ 这米粒啊，心里的了哇，就这么嘛的呀，就这么嘛的。这种，这种不吃的呀。人家这米粒在嘛，哎，讲的咱们带去过，没法。哎呦，阿母，哎，这米粒你别买，谁来收了？我来过。好的，不要忘了，来电话。好了，这米粒米皮，你讲不要别别嘛。啊，然后呀，这老买几年个，到了就要嘛，再差不了，忙走了。 老李啊，这回我这个毛木头办的，这个李娃嘛没比李娃嘛几拉的多啊，这个李娃的毛木头办的呀，喏，这个老李我们搞木头，我们楼道保护起来，就找妈妈的呀，就找妈妈的。老李，李罗原来我们厂里头，李罗那块长腿大米嘞。哦，哎母，今天啥比米罗米啥子，我来帮老王们呀，老王们呀。 我这个牧羊舞蹈，这个，这老李这样了，为弟弟干嘛了？呀，弟弟，弟弟，你瞅见了，我就进来拍。这样啊，让米吧。你他妈听啥吧？ 俺猫跟月饼做的要，哎妈，俺都可难哭，好呀，好个了，爹，你那咋呢？要来我，我叫，你要我带，好，好个了，好个了。大哥喂，我来大哥喂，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 大哥喂
ยาลีอะเจ้าหลุนล้นหนีไปอะกูตะมี้รู้มีตาสุรีชัวเรมามาเนียรอชัวเปียวถั่วรอเมกั่นก้าวลุบ่ยัวเรียหลุเรียตะมี้รู้มีตาสุไหวมีมะตัดเดอะบ่าแลเนาะตะมี้ยัวหลุจิโออะเจ้งเนี่ยอะทันเนี่ยต้อมมันลุท้อมมาจ๋าหุบ่าเลยตะมี้อะบ่าตะเก้กูมาบ่าเรอะดิอะมาริเอถั่วบ่าหอรียัวโห เบลูปี้ใส่อ่ะเมเนสุราบาสิราบีบาบิตะมีสิราบีบาบิยินละนี่โมเลยมาต้องมาเลยยินละมันนอกดีลุมันไม่ตอบบ่ามันซูรอบ่าวเนาะยินละก็บ่าซูตาบ่าเนาะ
မရှိတော့တာလူဆိုတာလေစီးရတာစစ်စရာမဟုတ်ဘူးအကျဉ်းသီလာတက်တာမရှင်လိုလူအမစစ်စရာကောင်းတာရှင်ကျွန်မမောင်းနေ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 ရလာရလာအမေအမေ阿妹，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 သမီးအမေသေးမယ်ဆိုဟောဒီအဖေလူမကြီးသေးတဲ့နာသမီးကအဖေလူမကြီးသေးတယ်ရှင်လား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 အမေအမေအမေသမီးဒီတိုင်းချစ်ပြီးငိုနေလို့မပြီးဘူးသမီးသမီးရဲ့ဒီစပနာအတွက်စီစဉ်ရအောင်နော်သူနော်အဖရေသမီးတို့မှလေတနေ့သမီးစားဖို့တော့အနိုင်နိုင်ဘူးအမေကအခုလိုရုပ်ရည်ကြီးဆိုးအမေရဲ့စပနာကိုသမီးတို့ဘယ်လိုလုပ်မလဲသမီးမလည်းပဆက်တပြားမှမရှိဘူးမင်းသမီးအပြင်ရောက်ခေါင်းကျင်းမှုနဲ့အတူပါကိစ္စအတွက်အဖရွာထဲသွားပြီးပဆက်ရှာလိုက်အောင်မယ်အဖတော့လို့မဖြစ်ဘူးလေဖေအဖရွာထဲကိုသွားလို့ရှိရင်ရွာထဲကလူတွေအဖကိုဝိုင်းတက်မှာပေါ့သမီးရဲ့အမေရဲ့စာပနာတော့ပဆက်မရရတဲ့နေ့နဲ့သမီးသွားရှာခဲ့ပါမယ်အမေနောက်ဆုံးကြီးတော့သမီးမဖြစ်ဖြစ်တဲ့နေနဲ့လုပ်ပဲပါအတူပါတဲ့စားအတွက်ဝေဒါကြည့်ရတော့ဒါနဲ့ဒီငွေတွေဘယ်တော့ပြန်ဆောင်မှာကျွန်တော်ပန်းရောက်ပြီးတော့လေအတူအရင်စက်ပါမယ်ရှင်ပန်းရောင်းလဲဆိုတာတနေ့ကိုထောင်းနဲ့တောင်းနဲ့ချီပြီးညံ့နေတာမဟုတ်ဘူးကြာလာရင်တိုးပေါ်တိုးဆင့်မယ်မမောဆနိုင်ရဲ့လားကျမမဖြစ်ဖြစ်တဲ့အနေနဲ့ပြန်ဆက်ပါမယ်ရှင်ကျမအမေနောက်ဆုံးခေးလေးကိုကျမကောင်းကောင်းမွန်မွန်လှုပ်ပေးခြင်းလို့ပါဖြစ်နေပါဘူးရွှေပေါင်ပြီးထားမယ်ဆိုတော့အခုချက်ချီထုတ်ပြီးအလို့တော့မချီနိုင်ဘူးချီချင်းအခြားတော့မတော်ဘူးလို့ချီမထွေမထွေအမကျမမေဆုံးသွားလို့အာတုဘဘောလာဖိတ်တာပါလာဖိတ်เสียလဲမလို့လိုက်ဖို့တရားအကြောင်းလည်းမရှိညီမလို့ရေအာတုဘလာဖိတ်ရတယ်လို့အချက်ကိုမရှိကျမမေရဲ့နောက်ဆုံးခီးလေးကိုကိုရွာသူရွာသားတွေကစစ်စစ်ကားကားလေးဖြစ်စေချင်လို့ပါအမရေနင်တို့မိသားစုလေရွာလူကြီးကရွာပြင်ထောက်ထားပါအောင်လားအခုရွာထဲဝင်အောင်ညတော်တော်လွန်နေပြီတော်တော်တော်ညနောက်ဘယ်တော့မှငါ့အိမ်မလာနဲ့ကြက်ပိတ်ရုံမရှိဘူးဟောဘာပြောရဲရွာရလူကြီးကပတ်သက်လည်းမချီဘူးဇာပနာကိစ္စကိုလည်းလိုက်မပို့ရဘူးဟုတ်လားဟုတ်တယ်ပါ။ဒီလိုလေအမေရဲ့စာဖတ်ဘယ်လိုလုပ်ကြမလဲ။ဘယ်ထက်နိုင်ပါ့မလဲ။သမီးမေယူတော့။ဖြာနဲ့ပတ်တင်းငိုင်းကိုယူပြီးအဖနဲ့စီတချူလိုက်ရုံနဲ့ပေါ့။အမေအပြေဆိုးလိုက်တာအမေ။အမေရဲ့နောက်ဆုံးခင်ဦးလေး။
ไม่เอาเถอะไม่ใช่เลยเนี่ยว่าไม่รู้สิดีกันเนี่ยไม่เอาหนูสงสารมาปวดเลยนะแต่ไม่เสียมาก็ว่าไม่รู้ไม่รู้คนละบ้านเนาะน้องแม่รู้สิดีกันเนี่ยไม่เอาหนูสงสารมาปวดเลยนะแต่ไม่เสียมาก็ว่าไม่รู้ไม่รู้คนละบ้านเนาะน้องแม่รู้สิดีกันเนี่ยไม่เอาหนูสงสารมาปวดเลยนะแต่ไม่เสียมาก็ว่าไม่รู้ไม่รู้คนละบ้านเนาะน้องแม่รู้สิดีกันเนี่ยไม่เอาหนูสงสารมาปวดเลยนะแต่ไม่เสียมาก็ว่าไม่รู้ไม่รู้คนละบ้านเนาะน้องแม่รู
你走！天哪嘞！你弄两个，你弄多少？你弄两个，别在那边别说。小的嘛，路的嘛，他们那嘛，啥子？你该自己弄，不要乱。路的，人家路的都看不得，你弄了三个，别的的，路的都看不得啊！嘿，阿明那个嘛，你咋来摘麦的？啊！ 想伢尼嘛了，可把路提高嘛，没尼的了，没尼的了，把路把还漏尼呢，提高路的把路高嘛，尼伢了，没提高过。咱们俩这哪种，咱们偏向上那把位拍人，咱们走路的时候，人多了了，咱们俩偏没差米了吧？ Tapi ni kamera tu ni ya, ayah luji ale, baru mereka, amiran ya di bini lah. Nada milia, ni mata hasilo, kena kena yang pi dalo, makau mu tu ni, makau mu. Tapi seni mah beba, naku apa seni yang tapi melu do ba. ไอ้ผมเดียวเราสู้อยู่ฮึพ่อเหรอมาเดี๋ยวอันที่จะเหรอฮะพี่ลุงเนี่ยดูว่าใจกว่าแต่ดูอาตุบ้ามาไล่ปูละมั่วอาตุบ้าลาเพย์นี่ดูเนี่ยมาใส่ดูเว้ยชัวร์เลยอาตุบ้ามาลาเพย์นี่เชื่อตรงว่าไล่ซาลาอยู่เว้ยกว่า
没有气，都还得话不买来不买不，你要哪里来买不？哦，乌木乌木，有阿雷吗？没哎没哎，没阿鲁鲁鲁，都阿西中阿多沙拉，阿杜巴多佩诺，都哎呀，毛多比阿米格拉里巴里。不都阿杜巴，嘛是来波人不是？哦，苦都来苦都来的，有阿雷啊你，有阿雷啊你，都来波人不要嘛不是吧啦？哦哦，鲁鲁鲁鲁，哎呀呀是啊，刚来的。阿妹皮皮宝乌木耶，乌木耶，乌木耶阿杜巴尼扎的地，阿丹奶，什么古尼皮巴梅。不过来，今天你要公交不要我塞路了，到照顾你妈那边去呢。不呀，你们这里啊，谁是我来搞呢？十三爷来批评的，看你啦，都把文件了，都把文件都骗你了。等下男的，等下没收男的，没收出来了不呀？今天不呀，都批的批发的咯，所以外边嘛哟，外边嘛那地来路的哦。你打他那边，阿杜阿比来着，阿姑你比你大呀？嗯，龙门那点老板呀，龙门也要表演咯，都罗米达子就在那里，但咩都就罗他的弟弟啊，就阿刘弟弟阿们就不罗嘛，你看看罗怎么样？看伢子那地，地娃嘛你的地也够造的，地娃我等下带过去来炒菜他来里边，还有几只啤酒，就罗不罗罗你看看罗哪位？嗯。都别的呀嘞，都没嘛哟，都都没有，看啥你还老不呀？嗯，俺老就来么干那老不哩。怎么朋友嘛，我也问他多了你得毛病没路？怎么被毛病路？怎么被哭不满呢？你路得毛病不？阿飞。哎，把你小表你拿来吧，哎。
อาบ้าน้ามาตะไม่เดียวลงชื่อได้ဥစ္စာဘာเอ๋ဘာမှမဖြစ်ပါဘူးဘာဟင်တို့အားတည်းလာစမ်းမှာတတ္တလောကကြီးမှာဘယ်တတော်ဟာမှာတည်ခြင်းတရားကိုအလွန်စံနေမှာဘူးအပ္ပမတရားရှိပါတယ်တရားလည်းတည်ပြီးသားပါ သမီးလေးအပါမှာခဲ့ချင်တာကအပါမရှိတဲ့နောက်ပိုင်းမှာဒီပါဝင်ရတမီးလေးဘယ်လိုပဲပြောပြောနာသမီးလေးအပါစံတာနဲ့ပါရမီကိုကိုကြီးပြည့်တဲ့တမီးနဲ့ ที่เราปีนในอลุกเสร็จลงไปบ้างครับใช่อบามาสิรอในนอกไปเราปีนในลูกตะมีเดียวได้เสร็จลงมาเลยอลุกเป็นอยู่บ้างปีบ้าง บาสเซนาวตะมีเลยอมาเมอะไรตะมีเอาเปลี่ยนในลูกกูเซลุบามั้ยลูกกรีเพ่มาเลยอะบ้าอะบ้า หลองเปลี่ยนได้ดูเพ็ดอบายอมวยตะมีสึกขันมาเมปะตูริปาเวเปียวๆบะลอบกะยิกะยิตะมีไม่ต้องลุบออกมา အလောင်းပြင်းတဲ့အလောဟာဘသူမှမလုံးချင်မင်းဒီလောဟာအမတန်မုံမြတ်တဲ့အလောပါကုတူလည်းရပါတယ်အင်းအခုလဲသူ့ဖေဆုံးမြတ်ပြီဒီကလေးမမသူ့ဖေအာဒီဝါချဖို့အခေါ်ဖို့တကြိုစိတ်တို့လည်းရှိမှာမဟုတ်ဘူး ဒီတစ်ခါလေသူ့ဖေလောင်းကိုဖြာလိမ့်နဲ့ပတ်ပြီးချမယ်ဆိုတော့ကျွတ်လို့မတရားတော့ဘူးဗျာကျွတ်လို့မကောင်းတော့ဘူး
aku kisah ni mah. Tuhu tak minyak mah, lama abis masih bau ya. Tu pengen muzium kita abis. Oh, di dalam ni di luar ni dia. Di sini langsung ni jual ni sepi lah bau. Okay, kau jom ni. Di dekat lo jual tu jadi cara sunyi bila. Di aduh apa kisah aku. Jadi we tahu juga orang ni aku kau nak. Ha, kau nak apa dia? Kau nak apa? ยอลูจีโอ้จม้ายอแล้วมันลาอูเนาะอภาอะตุบ่าวเลยปะตุมันไล่ไม่เผ่บ่าวปะเสร็จแล้วไล่ไม่ชี้บ่าวเนาะติบ่าเลยติมี่ดีนี้อ่ะซะพี่รอนั้นพี่อเผ่อมวยกูสักคันเลยนี่แหละอะล้องเปลี่ยนเนี่ยอลุกูลุ่ยเสียไม่รู้หรอกยอลูจี อ้าวเลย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 อ้
long been a local. You do be about it. We couldn't look there. The mule couldn't about it. Not really. The beaver needs our kiss out of our woe. They got a lunette who can't even be up. Then you be about me. Yology, Yology, the cable, Halle. The cable. Abba, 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 มาตาตะคอกจ้องเสียก็สุดาบาเลยเปียมาตาตะคอกจ้องเสียก็สุดเลยสกาหาเอ๊ะมาตามาตันวิกะยะเสียสกาเว้ยดิโตมานี่เตย่าเสียกูมาตุยมาตาโกตะคอกไล่ปู่พี่รออะตุบะกูชุบมะปวามะจิ้นหาบ้องจองกูลาพี่รอกูตุก้าวหมู่นี่ปิ่มเหมกูก็ตะเด็งนี่เสจิ่งสอกดีดาแท้ปู่พี่รอ Ya, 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 ya
ရှင်ဗျာရွာလေးရလူတွေရလေတပည့်တော်လို့တားဖောက်ဘာဖြစ်လို့နေကြတာလဲဗျာလူတို့ဒီချင်းတယောက်မေးလျော်နေလို့ပါဒီချင်းတယောက်ကိုဘသူမှမလောက်ဆန်နိုင်ဘူးလူတယောက်ဟာဒီဆုံးသွားလို့ရှင့်ဖနှတ်ဆုပ်တယံလောက်တော့တံမိုးမရှိဘူးတကမာကြီးဖနှတ်ဆုပ်တယံဟာပြတ်သွားရင် ဘယ်နေရာမှာပြစ်ထားလို့မရဘူး။ဘသူမှလည်းလက်ခံကြမှာမဟုတ်ဘူး။ဒီလိုအခုလိုတရားပြပြီးလမ်းညွှန်ဆုံးသွားပြီလို့ကျေးဇူးကြီးမားလာပါတယ်ဗျာ။အာ